ရှင်ဖျားနဲ့ကျော်တော့ပြီးတော့သိကျင်တာကိုရေးစားမရဘူး။ဘာများလို့လဲ။ရှင်နေနာသူဖြေရမယ်။အရှင်ဖျားတို့ကိုဒိတ်ခုလို့ဘာလို့ခေါ်တာလဲ။တန်တရာဘီကိုကြောက်တတ်တဲ့ပုဂ္ဂိုလ်။နောက်တနည်းကအဝတ်ပိုင်းပိုင်းပြက်ပြက်ကိုချုပ်ပြီးဝေးလို့ရှိတဲ့ပုဂ္ဂိုလ်။အဲ့ဒီလိုပုဂ္ဂိုလ်ကိုဒိတ်ခုလို့ခေါ်တာ။ယဟန်ဆိုတဲ့အသေးပဲဟောပြ။ ရဟန်းဆိုတဲ့အသေးပဲဟောပြ။အရဟတာတရားလို့ခေါ်တဲ့သာသနာတော်ကိုဝိဘုဝိတ္တပုဂ္ဂိုလ်ပေါ့။သမဏဆိုတာ။ဤသာကိုငြိမ်းအောင်ပြုနေတဲ့ပုဂ္ဂိုလ်လို့အဓိပ္ပာယ်ရတယ်။ဆုံးကုန်းလုံးောက်ပါလား။လုံးောက်ပါလား။ရှင်ဖရာတို့ဘွားတော့တယ်မြတ်ကြတယ်ဗျာ။တပြည့်တော်တို့လောကီလူသားတွေမှာတော့ ထမင်းတို့ဟင့်တက်ခွက်တွေအင်မတန်လုံးလာဆိုင်ရတယ်။အစ
사자야야 제가 내 찌르나고 신피아로마로 다가리 대가마리 체표 기준으로 생긴 답이 속았네 어디야 드비로 그 쇼타미라 피카노 피카마레 피카마레 ตนน่ะคือที่ดันน่ะเนี่ยคุณว่านี่ดิอุเซนပြောแก่ดิเลยกิเลสาเสวาสู่ราโลภโทสะโมหะมานะทิฏฐิดูสิกิสสะที่น่ะอุเดสะอหิริกะโลตะบะรู้ไว้ไม่ถูกกาโลตะขอมาอ๋อปีขันไหนเนี่ยอดิเจ็นสิบาเลยค่ะถ้าสูรากะคุณนี่ตนน่ะด้วยมีดาการุหาอิมตันหาเสียเป็นมันตัวชายาปุญญะเชี่ยปุญญะบา ท่านรู้มั้ยเลยคุณชอบใครเลยสุขุมนาคือตัวนี้รู้ป่ะคือเราไม่ชอบกันเลยอ่ะถ้ามาดีจะบอกให้ท่าว่าอุปสิงห์ပြောจินน่ะก็ราดูยาตาญาหาทมินตูโอทินทุกข์ဖြစ်ผู้บลาไม่เลยเลยสู่ราดายกาญามาล่ะตีနိုင်เลยดายกาธุก็ล้อมอยู่เลยสู้ยะหาญาก็ซ่าย่าล่ะเลยบลาไม่เลยเลยอยู่ยะหาญามาตีနိုင်น่ะว่ากระทั่ง ဘုံတော်အနန္တကံတော်အနန္တဉာဏ်တော်အနန္တနဲ့ပြည့်စုံတော်မူသောဘုဒ္ဓမြတ်စွာကုလိုတိုင်းဆုံးခံစားလို့ရှိပါဘူး။ဒီတာဝကများကိုလည်းဆုံးခံရွေးတာစားစီပါဘူး။အလုံးမြင့်ကောင်းဖြင့်ဆုံးခံစားတဲ့ယဟန်ကိုချီးမွမ်းလို့ရှိပါဘူး။ဘုရားတို့ကသာသမီးပါလို့ကြားဖို့ပါတယ်ဗျာ။ဒီတော့ဓဝတိယသားများဟာနင်းတဲ့အတွက်ပြည့်စုံတဲ့ဒုက္ခဘယ်လောက်များလဲဆိုတာနားရှင်ကိုလိုမြတ်ကြီးကမသိဘဲနေတယ်
ဒီတော့ကများကိုဒီဟုတ်ကူးစားတယ်လို့ဘယ်လိုကူးစုံဆောင်ထားကြရောလို့သူကြည့်နေတော့ထင်မလားဘယ်ထင်မှမှာဖြစ်တယ်တော့မထင်မှမှာအထင်ကြီးဆိုပေမဲ့ကျင်းချုံရယ်ဖြစ်ဖြစ်ပြောပြစီအခါနာကြီးနာလားနာပြားစီဗျာပထမဦးစွာဘိုးရွာရာနေပြီးကျန်းသာအနေနဲ့ရဟန်းကိုဆုံးဖြတ်ကြရတယ်ရွာရဲကိုဆုံးဖြတ်သွားတော့မယ်ဆိုရင်တင်းမိုင်ကိုဝဲအပေါ်ယုံတို့ကိုအဝန်ကြီးအောင်တတိထားပြီးတင်ငန်းယုံရရတ
Leben lekau widow go long long chong chong shizi jaya le. Tapi go didi cha cha song shabi, jatara go di bian lao da jiri ye, nye loa go au tu cha bi doa jaya le. ทาวิเวဖြစ်စီဖနောက်နေမိပဲဖြစ်စီလေးသူငယ်များကစားပြီးရှောက်တယ်လို့မဖြစ်အောင်ချိန်လန်းကိုလည်းတတိထားကြရတယ်မိမိဆုံးခံလေးရှိတဲ့အိမ်ကိုအချိန်မှန်မှန်ရောက်ဖို့ကြိုးစားကြရပါတယ်စောလုံးနေလဲဆုံးမရနောက်ကြပြန်နေလဲဆုံးမကြဒါကြောင့်အချိန်မှန်မှုအရေးကြီးတယ် เออตะลี่เราเนี่ยวิโยริขึ้นเลยเนี่ยไอ้เฉยซ้าเฉยอลุลุเตะเฉยชิงจาเตะเฉยเบญามาหมมานาลุบตะยายหลุขึ้นไปบาดเนี่ยดายกามารุก็ซ้นลาลงเนี่ยกาโลจินดุลุลุไม่โลจินดุลุลุอมูยาเนี่ยไม่ปะหยาอูลองดูเรลูฤสิทธิ์ช้านตาอ๋อลีลีซ้าซ้าคันอยู่จะหยาเลยมิมิไจ่ถามาไจ่ถาอธิกาไม่หุบ ซ้องล้างดูโดตราเตียแท้ตันหมดตายีจี้เลยมิมิอนีเนี่ยกะปูปูนุ้ยๆโลจินเลยเอ้อีกูยะจีย่าเอ้อีกูโลจินบามะอูกูยะจีย่า ตะอิงก็ซ้นเนี่ยตะอิงก็ซ้นอมิโซอะเป่อมาตูจินฮะตูเมดาโกเล่เล่ขันยายาซ้นลอกนี่แหละ
ာစိတ်ဆန့်ထားရတယ်။ဘယ်ကိုမှမကြည့်ရဘူး။ဆိုးလို့ဆိုးရင်လို့ဆိုရလဲတော်တော့ယုံတာခံရတယ်။လောဘတကြီးနဲ့တပိတ်ပြေမောက်နေအောင်မခံရဘူး။ရွာထဲကိုဆုံးခံသွားတဲ့ဆိုခဏမစည်းရဘူးခေါ်တာ။အဲ့ဒီတော့ရွာလန်းကအညစ်အကြေးတို့ညစ်ပတ်ပေးရင်းနေတဲ့နေရာတို့ကိုရှောင်ပွေးမရတဲ့အခါနင်းတယ်နင်းရရတယ်။ညံ့တက်တွေကိုလည်းတီးခံရတယ်။အင်ညိုအင်ညာတော့ရောက်တဲ့အခါရောက်ရတယ်ပေါ့။မိုးခါရှုပ်ပြီးဝေခါဖုန်ကပ်ခွက်ပိုက်ခါအင်ဂျင်ရက်ပြီးရာစကားအလားမလောင်းတချို့လောင်းတချို့အောက်ကျုပ်ရှာကြရတယ်ဘယ်နဲ့လဲတကယ်ရဟန်းတို့ကိုဆုံးခံရတာဒီမဲ့လွင်လာအဲ့ဒီလိုခံလို့ရလာတဲ့ဆုံးကိုဘလို့စားရတယ်လဲဆိုတာတကားသိအောင်ပြောမယ်အတိအမြဲရှိတဲ့ရဟန်းမြတ်တို့ဟာညူးညူးပြောပါပြီးဆုံးကိုမမီဝဲရပါအာအင်မလာရှိဖို့မမီဝဲရပါကိုအင်ကပြည့်ဖြိုးလှပဖို့အတွက်မမီဝဲရပါရေစင်းပြည့်စုံမှုအတွက်မမီဝဲရပါရုပ်ခန္ဓာတည်မြဲုံသာမီဝဲရပါပြတ်တယုံသာမီဝဲရပါပြင်းမှန်းချင်းငိမ့်အေးစိတ်တော့ငါသာမီဝဲရပါသာသနာအကျိုးမဲ့ဖို့ကြိုချီးမြှောက်အားထုတ်ဖို့ရတာမီဝဲရပါဟောင်းဖြစ်သောဆင်းရဲဝေဒနာကိုပယ်၍အစ်စ်ဖြစ်သောဆင်းရဲဝေဒနာမဖြစ်စေခြင်းငါသာမီဝဲရပါမိမိကိုကြမ်းပါရင်ဖြတ်တာခြင်းအပြစ်မရှိခြင်းကချမ်းသာစွာယဟန်ဖြစ်နေရခြင်းကသာဖြေဝဲရပါလေလို့အမဲစင်ရင်ပြီးစားကြရပါလေတခါအဲ့ဒါဟာတာမဏိဘုရားကလေးကစွန်တင်ငန်းကျောင်းစည်းလိုပုံမှာပြစ်ဆွဲခါတင်ရတဲ့တရားတွေဖြစ်တယ်။ဘုန်းကြီးเจ้าမှာကိုရင်ဝေဖူးရင်ပရိသင်္ခယောနိသောပိဏဘာတံပရိသေးဝါမိလို့ဆိုခဲ့ကြရတယ်လေ။ဒီလိုချင်းညိုလာပါလားခင်ဗျာ။နေဦးတခါအဲ့ဒီလိုစင်ကြီးလုံးသာမဟုတ်ဘူးလူတို့ကအသက်သခင်ကိုလေးစားကြတဲ့ဆုံးကိုရဟန်းတို့ကလည်းရိုးရိုးတေးတေးစားကြရတယ်ဆုံးစားတဲ့အခါတပိတ်ကသာစိုက်ကြည့်ပြီးစားရတယ်တပိတ်ပကံထဲမှာရှိတဲ့ဆုံးကိုအစဉ်အတိုင်းတစတစစားရတယ်ဟင်းတွေကလည်းအတိုင်းတည်းအလိုမစားရဘူးဒေါင်းဥအလားအလွန်ကြီးမားတဲ့ဆုံးလုပ်ကိုမပြုတ်လို့ရဘူးကလေးတို့မထက်မီဆုံးလို့ကိုတီတီတက်တက်ပါးစပ်နဲ့တော်လောက်ယူဘုံဝန်ပြုတ်ပြီးစားရတယ်ကလေးဝါကိုဆုံးလို့မြောက်ခင်ပါးစပ်ဟမထားရဘူးပါးစပ်သေးကိုလက်ငါးချောင်းဖြစ်စီတချောင်းဖြစ်စီမတွင်းရဘူးပစောင်းမှာဆုံးလို့ထားပြီးမစားရဘူးဆုံးလို့ကိုရှာပေါ်တင်ပြီးပါးစပ်သေးကိုမတွင်းရဘူးဆုံးစားတဲ့အခါစကားမပြောရဘူးပါးစပ်ကလည်းပြက်ပြက်လို့အတန်မမြည်စေရဘူးရှူးရှူးလို့အတန်ထွက်အောင်ဟင်းရီကိုမတောက်ရဘူးလက်ကိုရှာနဲ့ရက်ပြီးမစားရဘူးအဖိတ်ကိုချစ်ပြီးမစားရဘူးဒါကြောင့်တန်ခါနေတဲ့တိုးချောင်းတွေမှာဖြစ်စီတန်ခါများတဲ့ကျောင်းလိုက်ကြီးတွေမှာဖြစ်စီစွန်းစားတဲ့အခါငင်းငင်းတက်တက်ရှိတော်မူကြပါရဲ့တကာတို့ပြင်းမှန်းခံရှာရတဲ့ထမင်းကိုယဟန်တို့ပေါ့ပေါ့ဆဆမစားရအောင်ဗုဒ္ဓကအဲ့ဒီလိုစုံမပြည့်ညက်ခဲ့ပါတယ်ခုမှတပြီတော့ပြည့်ပြည့်စုံစုံကြားပြရပါလားခင်ဗျာမပြည့်စုံသေးပါဘူးတကာဒါကစွန်းစားတဲ့အမူအရာလောက်သာရှိပါသေးတယ်စွန်းစားတိုင်းရှေ့ရှုဝင်စားရတဲ့စိတ်အစဉ်ကိုတကာသိအောင်ပြောဦးမယ်စားတော့နေရတဲ့ဒီအဟာရသည်အစီသားဩဇာတွေဖြစ်လို့တနာဖြစ်ရန်အန္တရာယ်ရှိတယ်။သားငယ်ရဲ့အသားကိုစားရတဲ့ပမာမိန်စရာမကောင်းတဲ့အစာပါတကားလို့ပဋိထားရတယ်။သားငယ်အသားကိုစားတဲ့ပမာဆိုတာရှင်းပြပါဦးဗျာ။တေယံယောခါကဂန္ဓာယတစ်ခုကိုဖြတ်တန်းသွားလာကြတယ်။ဆဲကုန်တဲ့သူစုကို
ผู้ดูโรคก็ไต่ไข้ดูเยตะแผ่จ่าได้อาคาตรงเดลิเมียเนี่ยหานุสุตางเงินลีกูป้ายตีบีก็ลุอ๋องปี้เลยจ่ายได้สายีซาไม่ရှိတယ်เตกันนายได้มาชีลิงคีเนี่ยนิสินเยเสลาแก่จ่าได้ด้วยอสายีซาเป็ดละปีอารมณ์ปี้จ่ายอย่างหมู่ชื่อနေจ่าได้กลีกูเราไต่ผู้รู้ไม่ถั่วတော့ဘူး ไอ้หลูเนี่ยเซ้หลอกจ๋าได้อาคามาหยอดตัวกูแล่นปี่ปะยากลีเนี่ยได้เนี่ยกูยောက်ล่ะไอ้ที่เฉยมานี่ก็แล้วปูอสายีซาก็แล้วเป็ดแล้วหนูเนี่ยได้คลีกลีมาตีซ้องตั้วอย่าบายอมีเห็นพากันโดมาตาด้วยปริติวาเนี่ยงูช้วยอย่าอย่าชาดูมาแล้วอ้ายเป็ดแล้วหนูมัดตักก็เล้ดอมหนูผิดล่ะนี่นี่ยาได้หูวีก็ยัวกูตะคู่กูซ้าอ่ะยินเนาะเพิ่นย่องไหนเสียชื่อดีเด้ ตะคู่กูมามาซ้าอย่างเนาะเพิ่นดูแล้วเว้ตางเงินลีหลูตีอ่ะมาอำมันเลยไอ้อีอาคาตางเงินเยอะอะลองกูมีมาไม่หยุดต่อเว้ห่มกินสีมันปิอาหารอภิซ้าจะยาบาเลยไอ้หลูเฉินเนี่ยซ้าจะยาได้มีกินพากินโดมารัตตะตนาเยหลูต่ําแม่เสียชื่อไหนมาอู้มะล่ะไอ้อีเจ้าอย่ากูอุปมาตินซาบีตั้วอ่ะจริงဖြစ်ไปนะครับ ซ้อซาปี้เนี่ยดีซ้อญ่องผิดเนี่ยศีลนาศีลไตตุหาอုံตုံးมามาปริตรีเนี่ยผู้บี้อันเนี่ยမျိုးရှိစေတယ်လို့အမှတ်ထားရတယ်ဒီซ้อญ่องผิดတဲ့စိတ်ဟာနံရုပ်ဖြစ်အောင်လဲဆွဲဆောင်တတ်တယ်လို့တကယ်အမှတ်ထားရတယ်ဘယ်လိုထင်တယ်လဲတကယ်ဒါတို့ရဲ့ဆုံးမရဟန်းတွေအတွက်ရတာခံနိုင်ကြရှိပါသေးတယ်ကဲမတန်ချက်ပြီးတော့ပါဗျာ ဒီတဲ့ကျေပြတ်တဲ့သဘောရှိသေးတယ်တကားနားထောင်ပါဦးတုံးဆောင်ပြန်လဲဝါပြီးချက်ချင်းနန်းစင်းပြက်ပြေရုံပွေလှလာမမြင်ရပြီဒါမြူကြနိုင်ပြီလို့တွေးရတယ်တွေးသည်ကြီးလေးတလေးရောင်စုံချွဲရီလို့ဖြစ်ရတယ်ဒူစာဝင်သွားတော့အစာရင်ဟူဒီကမြက်ပတ်လာပြီအစာမကြည်ရင်စီစီလှုပ်လို့အမြုတ်ထနေတဲ့သူကြည်ပြန်တော်လဲအရေးအဖက်အဆက်ခွဲခွာဟောင်းရတယ်အစာမကြည်ရင်ယောဂါထွေ၍ကြည်ပြန်တော်လဲသွေးသားတူပြီး ซีโอชวนอัญจินสั่นทวาจีอฉีนี้ดอช่วยปุ่มยาล่ะผิดล่ะตะญะจาดาคันล้วยสิ่งอยู่ถั่วจะยากูอีโดอสาจูซาหยาล้วยยัดตาสุปองซ่ายะจองกาไอ้ห้องจ้ากันยะตะเกดโตแลวินโยกูสีท้อยะบิตะเกดโตอสาเนี่ยแลจองติค้องตวยอ่ำ่ต้วนดิบะมาอฉีนจีไม่ติชาจะเวงาซ้าดิกูปิญญะจะซ้าดูงากะไม่ฉิบิซวาตะกาหลูวิตุฏฐิแม่มาสู่ท้าแต่ไสญญะเนี่ย ဒီတော့စားတယ်ထမင်းတနတ်တယ်ရန်တို့စားတယ်ဆွတ်တနတ်ကပို့ပြီးတော့ဆင်းလာပါဗျာအခုပြောခဲ့သမျှလုံးနဲ့ဗုဒ္ဓရဲ့အလိုတော်ကြပြည့်ပြည့်စုံပြီအဆိုဝင်သေးပါဘူးတကားဦးစင်းမတိသေးတဲ့သိခါနဲ့စေတနာတွေအများကြီးကြံပေသေးတယ်ဣန္ဒေနိကုလာကမံ ဘီကထွက်ပြေးလူမြောက်လူကြတဲ့ယဟန်တို့မြည်သည်နေနေညညဒန္တဒူရဝိပဿနာဒူရဆိုတဲ့ဒူရနှစ်ပါးနဲ့သာအချိန်ကုန်ကြရပါတယ်လွတ်လပ်တဲ့အချိန်ဘိုးဆိုလို့တခဏကလေးတော့မှမရမရှိခဲ့ကြပါဘူးဒါကြောင့်စာဝင့်နေမှုမှာ
ตราดิอาชีเดดายกาดายกามะเมียกูอมีทะแท้ปุจายะบาเดดิโรติอยากเจซุตูญิตาโซดุลูรูอโจชีอองเลกูกาปุจิญยะบาเดรูกูเลญ่นจ้ายะบาเดดาจองลุญ่นคูซาดูเมียรูอะเทมะมาไดบาหูมะมาวนมามะไนเสียจองเลมะชีบาเพียซ้อนเนปัดเตลูปုံเตติผิดเปียเมียอะสะมะตันชีเยบีเดอะเจเปียวลูกุมมาบ่ฮู้บาหู ဒါရကာတို့လူတွေစွန်တနတ်တနတ်ဆားရတိုင်းတန္တရာကျွေးတစ်ထက်တစ်ထက်တင်းနေလို့ယဟန်မြတ်တို့ကမိန့်တော်မူလေးရှိကြပါတယ်အကျဉ်ဟန်းဒီဆုံးကိုမစင်ញင်မဲဆားညာအထိုယဟန်းဒီရဲရဲနေတော့တန်တွေကဲကိုစားသည်မြည်ဤလို့အကြည့်ခံတော့ပမတုံမှာအဲဒီလိုဗုဒ္ဓကပြင်းပြင်းထန်ထန်တတိပေးတော်မူခဲ့ဘူးပါတယ်ဒီเจ้าနဲ့ပတ်သက်လို့ဥပဇင်ပြောပြပါဦးမယ်ဗုဒ္ဓသာသနာနှစ်ဦးပိုင်းလောက်က တော်เจ้าတဲ့เจ้ามามหาตันก็ได้ขิตามเทยี้ตะบาสิบาเลยเฮ้กุมาระบาดันโนดูรอมเนยจันเนซ้อนจันเลอซ้อมโลบาพะยะมเนยจันเนซ้อนจันทมิ้นจันเบิ่มแม่ ชาบูหลองดะเดตริฐาสาจำมาพะยะปฏิกูลภาวนาโหอยู่มั้ยเนาะมนมนเมี่ยเมี่ยสาตอกละชิอัตภาวนาปะจัตตะบอกสากาตอกโกบอกอยู่ซี้ดานิดๆแต่ๆสาตอกเลยไอ้ถั่วอยู่เสียสาတော့ไว้งาทุฏฐิกาเกวยาป้งโลดาตะญะตาญะโตหลองจะปุ๊กยะอกุนดาปฏิกูลอาหาร บัวจะภาวนาเอ๊ะๆปิสุวะคณาตินพี่รอซาจำมาพะยะบริตังกายอนิโตปัญญาปาตันปริเทวามีเนวาตวายานมันตายานมันตนายานวิภูวุฒนายายาวะเทวาอิมัตตกายัตถะทิฏฐิยายะปนายา ဝိဟိန္ဒုပရတိယာမြတ်တိယာနောက်ကာယဣတိပုရဏေသဝေဒနာပရိဟင်္ဂါမိနဝံသာဝေဒနာနောဘတ္တသမိယတ္တရာသမေဘောဟိတတိအနာဝေဒနာသာဖာသဝိဒါရောသာအဲ့ဒီလိုစင်ရှင်၃ဆောင်ပြီးတဲ့နောက်ကိုရင်ကလေးဟာမကြမီပင်ယဟန္တာဖြစ်သွားပါတယ်။အောင်းအောင်းစရာပါဗျာ။ကျဉ်ညိုစရာလဲကောင်းလာပါလေဗျာ။နောက်တစ်ယောက်လဲရှိသေးတယ်တကား ชีดงก็ยะหันตะบ้าหาตราเตียปิ่วะได้ต้ามิเหี่ยวเยอิ่งชื่อมาซุ้นยะเลยสิเดตะมี้เอ๋ตะติดา เมเลเรซินะเมตะมี้เอ้เดี๋ยวตะมี้ไล่พ่อไปเอาตะมี้เอ้มะพ่อเนี่ยตะมี้ย่าจ๋าเนี่ยตะมี้ย่าโอ้เป้ยงเนี่ยมะเนกอะเมอวะซ้าปี้บิยะเนซาแลไอ้มาชื่อเนี่ยเฮ็นนี่ชื่อเนี่ยคลีเนี่ยตะมี้รู้ต้าบิผิดตะโลฉะเผ่ซ้าจ๋าดาบ่กวยที่ป่ะเด้เมเอ้สู้งานจ๋าละเนี่ยกอรอเล่ด้วยตอตะมี้รู้ตะตะเพ็นท้าเนี่ยซะยิ้นสั่นก้าวเล้โอ้ซิอู้ท้อมาเนี่ยแช่ปี้ปู่โหชั่นจ๋าล้อไหลเนาะ
ဒီကမှာတားမိမင်းအမေလည်းမဟုတ်ဘူးမင်းနှမလည်းမဟုတ်ဘူးမင်းရဲ့အတော်မင်းရဲ့ကျူးမလည်းမဟုတ်ဘူးမင်းရဲ့ခင်မင်းရင်းနှီးနေတယ်မိတ်ဆွေအပေါင်းအသင်းတွေလည်းမဟုတ်ဘူးမင်းရဲ့ကျေးဇူးခံကျေးဇူးသားတွေလည်းမဟုတ်ကြဘူးတို့ပါရဲ့နဲ့တို့ရောရောမစားရက်တဲ့စုံမုံစုံမြစီဦးထွက်ပါတူနေ့စဉ်နေ့အမြဘာအကြောင်းကြောင့်မင်းကိုလောင်းလို့နေကြလဲ ဘုရားရဲ့ဆုံးမကိုခံယူပြီးယဟန်တရားကိုကြင့်ကြံအားထုတ်နေတဲ့ပုဂ္ဂိုလ်လို့ယုံကြည်တဲ့အတွက်ကြောင့်ပေါ့အဲအဲ့ဒါအမှန်ပေါ့ဒီတော့သူတို့ရဲ့စေတနာတရားတရားနဲ့ထိုက်တန်အောင်ကို့မှာအကျင့်တီလာအာသရဏနဲ့မပြည့်ဝခဲ့ရင်သူတို့ဆုံးကိုစားရမှာရှက်စရာကြောက်စရာတန်မြာမှာဝင်လေးစရာကြီးသာဖြစ်တော့မှာပေါ့ဒီတော့အခုချိန်ကစပြီးတီလသမာဓိပညာဆိုတဲ့ ယဟန်တို့ရဲ့တိခါ၃ရပ်ကိုအပြည့်အပြည့်ပြန့်ဆောင်ပါတော့မယ်လို့မင်းစိတ်ကိုဆုံးပြလိုက်တော့
အဲ့ဒီလူနဲ့နာဂတိနာမထေဟာဆုံးငါမအပြန်ကြောင်းမြောက်ခင်အမှန်ပင်အရဟတမြတ်ခင်ဉာဏ်လင်းကိုရတော်မူပါတယ်ဒါလည်းအလွန်ကြီးညိုစရာကောင်းလာပါတယ်ခင်ဗျာလူတဲ့လူမှလည်းအကျိုးရှိဖုံးပေးတဲ့ယဟန်တော်မှလည်းအကျိုးရှိတာပေါ့ခင်ဗျာအဲ့ဒီလူနှစ်ဦးနှစ်ဝအကျိုးရှိကြတဲ့ပုံသက်တွေတခုလေတော့ပြအောင်မယ်ခင်ဗျာဒီဟိုကျွန်းမှာငကုလလို့အမည်ရှိတဲ့သူစင်းရဲတယောက်ရှိတယ်ဟေးနကုလာဒီနေ့တော့သွားပြစ်ပြီလားကွာမဟာကာမောဟုတ်ကဲ့ကိုကြီးရတော့ဒီနေ့တော့သွားပြစ်ပါပြီခင်ဗျာသမီးသူ့သားဓာတ်ဒီဝန်သာရှာမှာပဲဟုတ်ကဲ့သွားကြည့်ပြီလားကွာအခုတကူလားဆို7နှစ်ပြည့်ပြီပေါ့ကိုကြီးရသူစုံကြုံကဲပေါ့ကွာဟာဒီတခါတော့ကျွန်တော်သားပါနေရောမကွဲမကွာနေကြရတော့မှာပါဝန်သာပါလေကွာဝန်သာပါသွားမယ်နော်ကိုကြီးရတော့ခီလာမန်ချမ်းသာပါပဲချမ်းသာပါပြီချမ်းသာပါပြီသူကယောဟန်နာယွာသားလားသူနဲ့ဒီဝါသားလေးကွာဟုတ်သူခမရာယူနာသုံးမလေးကြီးညိုပါရဲ့စည်ရင်သဘောရင်းကလည်းသိမွေ့ပါရဲ့ရှင်းရလိုက်တယ်လုံးမာရောကွာဩမေဦးညနေရတာကွာအဲ့ဒါမဟာဂရမမှာအလုံသွားလုံတော့အဲ့ဒီမှာပဲအိမ်တော်ကြအဲ့ဒီမှာပဲသမီးလေးမွေးပေါ့မကြပါဘူးသူ့အမေကြီးလည်းအနစ်ဆာရောက်သူမိမလည်းဗာမီးရသွေးစုံရောကနေနန္ဒာရှင်ဖြစ်အခုဆိုရတဲ့ကြောက်စရာကောင်းဒီလိုနဲ့သူ့မရကလည်းပေးရရောကွာဩဖြစ်ရလိဗျာမဟာဂါမတတိစီမှာငွေ12ကျပ်အကျွေးတင်တာနဲ့ကိုးနှစ်သမီးလေးကိုကောင်းထားခဲ့ရ3နှစ်အကျွေးမှမယွေးနိုင်လို့ရှိရင်ကြီးပင်ကျုံမှဖြစ်ရမှာလေဖေဖေဘုရောယွေးနိုင်ရှာပါပြီကွာသူခမရဒါကြောင့်ရွှေရွှေလန်းလန်းဝမ်းပန်းတသာဖြစ်နေရှာတာကိုလာရွေးပြန်တော့လဲမင်းသမီးဥဒတာပြန်အားမှာပေါ့အဲခလေးမလေးကရုပ်ကြီးလဲတန်တန်ပြန်ပြန်ရှိတယ်စကားပြောရင်လဲချေချေငငပြောတတ်အလုတ်ကိုင်မှလဲထားတာကြွကြရှိတယ်ဒါကြောင့်မင်းသာလာမရွေးနိုင်ရင်ငါအပိုင်ရတော့မှာလို့ထင်နေတာကျွန်တော်မှတွေ့တာစရာဆိုလို့ဒီသမီးလေးတယောက်တည်းရှိပါတယ်ခင်ဗျာအေးပေါ့လကွာတယ်လို့ရင်လည်းလောက်ကြအောင်လားနကုလာဒီငွေလည်းမင်းပြန်ကြနောက်ထပ်ငွေ50လည်းငါကပေးလိုက်အောင်ဥဒတာနဲ့မတူဘူးမင်းပြန်သွားလိမ့်ဘယ်နဲ့မရဆက်ချင်ပါနဲ့ခင်ဗျာကျွန်တော်သမီးကစားများခေါ်ပေးပါတော့ရဆက်တာမဟုတ်ဘူးကွာမင်းသမီးလေးလူလိုသူလိုနေနေအောင်ပြောနေမင်းနဲ့တာနေရင်ဒီရတွင်ကတက်နိုင်ပါမလားအမေတောင်နတ်မအောင်တားမှာမဟုတ်ဘူးဓမ္မတထင်းမင်းတထင်းမင်းကြီးကိုပြန်ဆက်ပြီးကျွန်တော်သမီးလို့အမြန်ပြန်အပ်ပါဒါပဲပြောရစေကာမနီဟေးကာမနီဥဒတာကိုခေါ်ပေးလိုက်သေဒနာဝေဒနာတို့ထင်ကြရင်တော့မင်းတို့ထိုက်နေမင်းတို့ကံပေါ့ကွာကျွန်တော်ကလည်းကံကံအကျိုးကိုယုံတဲ့လူတယောက်ပါတထင်းမင်းသမီးအဖေလေးအဖေသမီး
ဥစုပြိပံတော်ဘဂဝတော်တာဝကတံညာယပြိပံတော်ဘဂဝတော်တာဝကတံယရိတံသတ္တာရိပုရိသယုဂာနိအထပုရိသပုဂ္ဂလအေဒဘဂဝတော်တာဝကတံအာဟုနေယောပါဟုနေယောဒက္ခိနေယောအစ္စလီကရဏီယောအနုတ္တရံပုံညာခိတံလောကတံအနုတ္တရံပုံညာခိတံအနုတ္တရံပုံညာခိတံ ဒီခဏလုံးပါဗျာဒီနေ့နောက်ဝင်ချိန်မှာခီးသွားတဦးတလေနဲ့တွေ့လို့တွေ့냐ဆိုးရှာသွားပြစီဗျာတတိတော်သနာသွားအပြင်ခွင့်ပေးတော်မူပါမကြရပါဘူးဗျာအေးလေဒီနေ့ရမှာခိတ္တခဏတော့အပန်းဖြေနားနေပါဦးတဲ့တကားသဘောတိုင်ရှိပါစေတင်ပါဗျာဟုတ်ဦးသိကောက်ပေါ်မှာအစင်းသိပါတယ်ဗျာကြောက်တော့မှာ ตั้งเนี่ยจะมาอัตตปาบ่แม่เฮ้ยมาตื้อล่ะตื้อล่ะจนเราช้างต้องหมอบออกเหมียดีอาไม่สวยสิมาโหซาซาเสียซาเสียบ้าซาเสียโหหมูเป้ตีซาลีพี่ๆทมิ้นดุลีพี่ๆตะคุกๆซาเสียเหมียปามะล่ะลูกอ่ะปาก็ไม่สวยอ่ะจนเราซาหมอบออกเหมียจนเราซาหมอบออกพี่ซอยะฮ้านอตะบ้ากูช่วยกินรู้ป่ะอ้าวแม่เลย
ตอยของงงเนี่ยมานิพพานโซนเนี่ยลาตุ่ยเนี่ยซุนหนอทาโลวินหนอมาอันไหนไหนกว่าตีละอ๋อเดี๋ยวมาเดี๋ยวมาเดี๋ยวมาขะเนี่ยจะเอาละกามาอยู่ว่ะอูยะงวยไปมาว่ะเจ้ากูยอมไว้ซะมารับมือมารับมือมาจะจับเปียโอ้งวยจะจับเนี่ยเราตะลั้นลงอ่างมาขันไหนมึงเฮ้ยๆๆจับเปียจับเฮ้ยเฮ้ยเดี๋ยวมาจ่องลีจะไปมั้ยเปียเมมันลุบบ่ะเปียงวยเต่นนี่แค่ต่อมั้ย ข้าสิมาเว้ยพะยะงุ่นตาไล่ตาตะบี้รอไอ้ซ้องกูข้ายูรอหมู่บะพะยะตาตาดุตาดุตาดุดาเรตะกาเยตะราเตียกูชี้เหมี่ยวอย่างออดิซ้องยะแกบ่กูเผ่าซ้ํามาโอ้ขี้ตัวดูถ่ามาตะบี้รอปาตะเหมี่ยงวยสนัดจันเนี่ยวยเบยอาจังมาพะยะตองบูจี้ละบากะล่ะตะกาดิงวยเมียฮะตะบี้รอตะมีลีกูจ่วนอภิ่มมาอยู่อย่างตองนี่ติติสุเบยอาจังมาพะยะ โอ้ตะกายะตะราเตยะหาอำมนันชื่อไล่ดิอีซุงกูตะบี้รอดิตางะกุนโนกูตะราเม็ดนูยิหลู่ร้ํามาอีพะยาตาตุตาตุตาตุตะกายะดานะหาตามันดานะမျိုးမဟုတ်တော့ဘူးတကားဥဒ္ဒပရိစာကဟုဆိုအပ်တော့ตาသမီးကိုစွန့်ပြီးหลู่ရဲ့လူဖြစ်နေပြီဤဒါနကောင်းမှုดิ สิ้นเยจึงกูเตมะโรเนี่ยอสิ้นเยซุผิดตอตันตระโหสิ้นเยมาบวชตู่ๆเพียงลุ่มหยอดยาบาลีเพียตะกาอลูရှိတယ်ဘဝတူတူเนี่ยနိဗ္ဗာန်ကိုရောက်ပါစေယခုပြည့်စက်ကဘဝနိုင်လီအာယုဝနာဒုက္ခဗလာပฏิဘာနာဓိဟုသောဆုံးအကျုံ၅ပါးเนี่ยပြည့်စုံပါစေတည်းပြည့်တဲ့စုเนี่ยပြည့်ရပါစေခင်ဗျာကောင်းပြီတကားလဲ ลาบะยะลาบะมะตวยตะมี้เงินอีบัวเนี่ยเล่ปีตันตยาวุซิ้นแยมาลุ่มหยอดอะมานิพพานกูยีม้านอยู่ตู่ด้านต่ออีซ้นนี่เม็ดญะลาบะซวาถ้าจอกงาโกไดยะคุตะไถนเด้เนี่ยอาตะโวกิ้งกว่าอยู่ยะหันนาผิดปีมาอีซ้นกูงาซ้าร่อมเหม Thank you.
ဒါရကရဲ့ဆွန်းရောက်ငါအတွက်ပြန်ရဟန်းကိစ္စပြီးပြီတန်တိဒုက္ခရခဲ့ဆွန်းတကရဲ့ဒုက္ခကိုလည်းငါကဲတင်ပြီးမှရထာဘူးတကြတော့အော်ငါရဲ့အာယုပရိစေတာကလည်းဒီနေ့မှရေအတွက်လျှင်ခုနှစ်ရက်မြောက်၌ပရိနိဗ္ဗာန်ပြုရတော့မှာပါကောင်းပြီယခုအနုရာရပြီတို့သံဃီပြင်သွားရွေဘယင်ကာကဝနာတိတ္တမင်းတရားဤအိုးဝဲကိုခံပြီးမှပရိနိဗ္ဗာန်ပြုတယ်။ငါအာသာဓုကိလနာပူဇော်ခြင်းဖြင့်ပူဇော်ကြသည့်အခါငါယုတ်ကလကိုထိုဆွန်းတရကကိုယ်တိုင်မှမှာငါအလောင်းတော်ကြွပါသည်ပါရောဒုံလဘောလောကတမမနုတ္တတဘာဝဒုံလဘောဒုံလဘသရသံပတ္တိအဲ့ဒီလူတော့တာရဲပေပဲကြီးခဲ့ဘူးပါရဲ့အခုလို့သမီးဝေးဖို့ငွေ72ကြာအကုန်ပေးပြီးတော့သွတ်တနဝဲကြွေးခဲ့တယ်ဆိုတဲ့သရတရားမျိုးကတော့ရေးရတော့ပါရမီရှင်တွေသရတရားမျိုးမှုအာဩတရားချီးမွမ်းတရားတာရုခေါ်တရားလို့ပဲပြောရမလားဟုတ်ကဲ့ကျွန်တော်အလူအဖို့ဘာကကိုတထေးကြီးကလည်းအမျှပေးပြီပါလေအမျှအမျှပါခင်ဗျာတာရုပါဗျာတာရုကဲဣတာလည်းပြပြီပဲသမီးလေးသူတာတာလည်းမဖို့မလို့တော့ပါဘူးနော်ဟုတ်ပလားကဲမောင်ရင်းသွားလူကသွားနိုင်ပါလေသွားတော့ကျွန်တော်အခုလာတာသမီးလေးကိုအပိုင်အဖို့အကြောင်းတစ်ခုတည်းမဟုတ်ပါဘူးခင်ဗျာအင်မတန်မုံမြတ်တဲ့ကျွန်တော်ရဲ့ဒါနာအဖို့ဘာကကိုသမီးလေးအားအမျှပေးပြီးတာရုခေါ်စေခြင်းလို့လာခဲ့ရတာပါဘာကွာခလေးကိုအမျှပေးမယ်ဟုတ်ပါတယ်ခင်ဗျာပဋိဒါနာပတ္တအနုမောဒနာပြုစေခြင်းလို့ပါမင်းကြီးကြီးကျယ်ကွာခလေးကပဋိဒါနာပတ္တအနုမောဒနာဒီပါရင်နားလည်မှာတယ်လားကျွန်တော်သမီးလေးနားလည်အောင်ကျွန်တော်ပြောနိုင်စွာရှိပါတယ်ကလေးနားလေအောင်မင်းကတရားတွေဘာတွေဟောနေဦးမယ်ပေါ့ဟုတ်လားဖြစ်ပါဘူးကွာကလေးနဲ့တွေ့ပြီလို့ဖြစ်ကိုမဖြစ်ပါဘူးတော်ကြကလေးကမထားတဲ့ဘာနဲ့ဆိုပြီးငိုရဖက်တထားရင်အလကစိတ်အနောက်ချက်ဖြစ်နေကြရမယ်ကျွန်တော်သမီးကလိန်ပါပါတယ်ခင်ဗျာကျွန်တော်စကားနားထောင်ပါပါမင်းကရောကလေးကိုလုပြီးထွက်မပြေးဘူးလို့ဂရိပေးမှာလားကျွန်တော်ဆင်းရဲပြီမယ်ဂရိတိစ္ဆာမြဲပါတယ်ကာမဏိကာမဏိဟေးကာမဏိသူ့ဒါတာကိုခေါ်ပေးလိုက်ဟာဘာလို့ကြာတော့ပေါက်တတ်တယ်ငါရှိကြတော့ညွန်တယ်ဟုတ်လားငါဆောက်ကံရရင်ကွာဟဲ့ခုဆိုတော့သူ့ဇာတာကိုတန်းတန်းရှင်းရှင်းတတ်တတ်ရလုပ်ပြီးငါရှိကိုခေါ်လာခဲ့ဟဲ့သူ့ဇာတာငါနဲ့လိုက်ခဲ့ဒါတော့ဘာလို့မလာခေါ်ရတာလဲ။သူ့ပြေကလာရွေးလို့ဖြစ်မှာပေါ့။
Then the Migo Mayue Nailu, Yebang Jumbang Pitai Le. When there's the Aram Hubabuqua, Nashi Niaragama, come in Nama Sale, eh? The me, eh? The me of Pilagora, eh? When Dalig up here, the me, eh? The me, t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 he เออตะมี่อเปนน่ะไล่มั้ยตะมี่เลยอเปนน่ะถุงเนี่ยอาจารย์ชื่ออยู่เพียตะมี่ก็ขอซ้อว่ะเนาะตะมี่เลยหึมาอลุอายเลวอ่ะสิงงอล่ะเว้ยนี่แหละตะมี่นี่อภิบลุลุบอยู่ว่าบ่เลยเว้ยอเปนทุกข์เปล่ามั้ยตะมี่น่าถองเนาะเออตะมี่อเปนน่ะไล่มั้ยนี่แหละเล็กมาว่ะเว้ย เออตะมีเบนน่ะกวนมาเลยจิ๋วนี่ว่าตะมีเอเปนน่ะคว้ยมันเหนียวคือเปียวอะคือเปนน่ะคว้ยหักมาก็ขนาดนี้เหรอตะมีน้องบัวน้องบัวนี่มาสิอะเปนน่ะโหอะมีนี่โหงัดตะมีนี่เปรอมาคว้ยมันเหนียวหรอวะเนาะบัวสรแล้วเปรอเลยดีบัวดีน้องบัวบ่ตะมี ไอ้ดีบัวนี่มาตะมีเนี่ยไม่ค่อยอ่ะพี่คงจะบ้าโหซ้นช่วยเห็นตะมีเนี่ยเป็นปาลูกป้องอยู่ซ้นช่วยแก่อ่ะแหละนี่เลยเนี่ยน้องบัวมาคว้ยมันเนี่ยอ่ะรู้ป่ะตะมีเนี่ยตะมีน้าฉ่องนะอภัยด้วยมาปะสันไม่ใช่รู้ตะมีเนี่ยคว้ยเนี่ยอ่ะล่ะมะล่ะคงอยู่ซ้นช่วยเลยตัวน้องบัวมาพี่รู้ปะสันนี่อะญาจี้อ่ะล่ะมาเออปะสันไม่รู้ดิปะสันไม่รู้อภัยแน่แล้วนี่มั้ยอภัยแน่เลยปะสันไม่รู้อภัยแน่แล้วนี
นี่โอ้ตะมี้แหละตะสันชื่อหนูนี่ไม่กล้าอะพี่ก็ชื่อเมียนี้ผิดมั้ยอ๋อก็ตะมี้เลยอ่ะเมียนตะมี้ล่าๆนี่ผิดมาเปีย ตะจามีนี่ผิดแต่คาตะมีนี่ก็อิ่มตันชั่วอิ่มตันตาเลยณตะมีนี่ชื่อดิอย่างนี้ก็ดีเนี่ยกระซ้ําไม่อยากมาดิตะมีเนี่ยอธิเจ้าอะเดกเนาะอธิเนี่ยไม่คว้ยอ่ะหรอกเนาะเบาะมาไม่คว้ยอ่ะตะมีเอ กูดูเลยอายยามาตารุขอเนาะตะมีพี่อ่ะนั้นหน่อยมาชิมนี้พี่ตะมีอ่ะเมนตะมีละลาเลยพี่มาเนาะพี่มาว่าตะมีเอพี่อ่ะนัดพี่อ่ะจะจ้าเมนพี่ตะมีอ่ะนัดตะมีละลาเลยพี่มาเนาะพี่มาว่าตะมีเอแต่เจ้ามึงพี่อ่ะตะมีโตตารุขอค้าหนูเปล่าเหรอพี่หลู่ได้หลู่ตะมีเลยอายอ่ะวันตาตารุขออ่ะพี่โหฉิดตาพี่มาบ่ กูดูเลยอะอายยามาบ่ตะมีดาเป็ดตะมีตะรุกก็แม่เลยไม่รู้สัวมั้ยอะเปียเปียวอะเปียนี่ดิขนาดนั้นเนาะตะมีนี่ก็จ่มไปตะมีนี่ก็ที่ตองแกเนี่ยดูสนิทแท้ตะมีนลูกเว้ยดิยะหาน้าบ่าวสระจีจีก็ตุ๊กแกเลยตะมีเอริกก็ไม่อู้บ่าวก็ มาตะมีเนี่ยไปว่ะเอ๊ะเนี่ยเนี่ยตะมีเอ๊ะตาลุตาลุตาลุไอ้หลูเนี่ยเว้ยตาผ่าเนี่ยห่าปฏิฐานะปัตตะอนุโมทนาปุชชาจ๋าเลยตะกา ไอ้วัตถุကိုအဆုံးတက်လိုက်တော့ဆုံးတကာနကုလဟာစူလပိဏပါတိကတိတ်တယဟန္တာရဲ့တာရုကိလနာသဘင်ကိုရောက်ပြီးယဟန္တာအရှင်ကိုဖူးမြင်လိုက်ရတော့ငါမကြခြင်းငါမှဆုံးလို့ခဲ့ရတယ်မထီပါလားဆိုပြီးဟူတယ်။
Adi cima we kakak wana tita mini ga. Jahana ye yuk lagu mai mibu zohu kuzi. Jahana ye di tanjung betul ma tinju lumia le yuk lagu ha. Nakula kurai mai tinju ma tinjo dan longjuan ya li leka. Adi do ma nakula ku bihinga cicu bihusa kan. Tapi lu di tanjung kalle ayah wanda cimau jalu china dua jadi. Jo, mata mungkin lagi juga bi, tetes so, dana, tila, kudu ni aku cuci aja. Jangan orang sahaja sendiri nak, sejarah kan unawa cuci aja aw, sahnya pija aja bay. Keke, boleh tapi. Siapa? Kira sendiri aku, lu kah mampir?